हो घनिया ताकू खोजी पाओ नहीं काले ए बुला बुला रे घनिया बाइना बुला बुला रे सबर बाइना बुला ए बुला बुला रे कितन भाइना बुला बुला ए बुला बुला रे सबर बाइना बुला बुला आहा मोहरिया पुआ में गौड़ पीला दूध पत्ती किया मोहिना तलाला मोहरिया पुआ में गौड़ पीला दूध पत्ती किया मोहिना तलाला इमिति तो सदू किए से देला इमिति तो सदू किए से देला मन पहाड़ रे तुलू जीवन गला पहाड़ रे तुलू जीवन गला अरे गाई गला नारे नारे हो अरे गाई गला नारे नारे बुला बुला रे कतारो नाइला बुला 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 रे सचारो नाइला बुला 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 ए बुला बुला रे सचारो नाइला बुला बुला आहा गाई कोठ अच्छी चला चला अरे गाई से नाल तले अच्छी रे टिके विश्राम करिबा सुनो सुनो गोपाल भाई माने गोपाल भाई माने तुमर से क्षीर भंडार किछि मते क्षीर दियो मोर ज्येष्ठ भ्राता तृषारे मो पथ नाई बसी पैसा दिया क्षीर दबु खाली मागणा रे दबु पैसा तो नहीं मो पाखे एई मुदीटी नहीं मते किछि क्षीर दियो गोपाल भाई माने এইটা কোনটা রে পথলা বদি লাগুছি গন্ধ নাই কি রঙ নাই আরে হে তুই দেখিলু দেখিলু अरे भाई एड़ा तो पिता नहीं कि मीठा नहीं एड़ा क्यों डरे अरे भाई तू देखिलु अरे एडा कोन किछि भलो लागुन रे पिता पिता लागुची खाली अरे तू टिके देखिलु देखिलु तबा मुदी निया मूर्ख गोपाल भाई माने बहु बार मुदी देई कहली बुझाई हेले ना सुनिलो मोर हित उपदेश शेषरे श्राप दे जाउछी जो क्षीर तुम्हें बिक्री करने को नेउथिलो
ରୁଧିର ବର୍ଣ୍ଣର ହେଇଯାଉ ଆଉ କେହି ମଧ୍ୟ ତୁମ କ୍ଷୀର ନ ରଖନ୍ତୁ। আরে হে রাধিয়া, এ সাদিয়া, এ লোকটাকে ক্ষীর ন দেবারু দেখুনা কেমিতি। দেখ আম ক্ষীর কଣ ହେଇଛି। আরে সেই পিনিকি সাপ দেই গলা, সেটা নাগ সাপ না ধামড়া সাপ। চাল দেখিবা, ଚାଲ ରେ ଦେଖିବା ଚାଲ চাল ଚାଲ। আরে হ, আরে সতে তো আমার ক্ষীরটা রক্ত ভরিয়া হয়ে যাইছি। আরে ଚାଲ ରେ ସେଇ ଅଭିଶାପ ଦେଇ ଚାଲିଗଲା। ଆ ତା ପାଖକୁ ଯାଇ ଶରଣ ପଶି ଆମେ। চাল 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 রে। ଆମେ ମୂର୍ଖ କୋନେ ଭୁଲ କରି ଦେଇଛୁ। ଆମେ ମୂର୍ଖ ଲୋକ ଭୁଲ କରି ଦେଇଛୁ। ଆପଣଙ୍କ ଭାଇ ଆମକୁ ଅଭିଶାପ ଦେଇଛନ୍ତି। ଅଭିଶାପ ଫେରେଇ ନେବାକୁ କୁହନ୍ତୁ। ଲକ୍ଷ୍ମଣ ତୁ କଣ କରିଛୁ ଭାଇ? ତୁ ସେମାନଙ୍କୁ ଅଭିଶାପ କାହିଁକି ଦେଲୁ ଭାଇ? ନାଇଁ ଭାଇ, ମୁଁ ଅଭିଶାପ ଦେବାର କାରଣ ଏହିକି ଯେ ବହୁବାର ମୁଦି ଦେଇ କହିଲି ବୁଝାଇ, ହେଲେ ନ ଶୁଣିଲେ କେହି। ଶେଷରେ ମୁଁ ଠିକ୍ ଜାଣିପାରିଲି ଏମାନଙ୍କ ଦୁଷ୍ଟ ଭାବ, ତେଣୁ ଅଭିଶାପ ଦେଇ ଚାଲି ଆସିଛି। ମହାପୁରୁ, ଆମର କିଛି ଦୋଷ ନାହିଁ। କ୍ଷୀର ନ ଦେବାରୁ ଆମକୁ ଅଭିଶାପ ଦେଇଛନ୍ତି। ତୁମ ଅଭିଶାପ ଫେରାଇ ନିଅ ଲକ୍ଷ୍ମଣ। ଆମେ କର୍ମହୀନ, ଯାହାକୁ ସୁନା ଦେଲେ ମଧ୍ୟ ମାଟି ହୋଇଯାଉଛି। ଯାହା ତବ ଆଜ୍ଞା ଅଗ୍ରଜ। ତେବେ ଶୁଣ ଗୋପାଳ ଭାଇମାନେ, ଯେଉଁ କ୍ଷୀରକୁ ତୁମର ମୁଁ ଅଭିଶାପ ଦେଇଥିଲି ତାହା ପୂର୍ବ ପରି ହୋଇଯାଉ। ଯାଅ। ଦେଖ ରେ କ୍ଷୀର ଗୁଡ଼ାକ ଦେଖ ଦେଖ ଠିକ ଅଛି ନା ନାଇଁ। আরে হে চালিবা, আমার ক্ষীর যাক দেখিবা। আমার ক্ষীর গুড়াক পূর্ব পরি যেপরি ଥିଲା সেপরি হয়ে যাইছি। প্রভু যাহা ইচ্ছা যেতিকি পি দিও, যাহা খাইবার ଅଛି খাই দিও। ତେବେ ଦିଅ ଗୋପାଳ। ମିଛ ଦୁନିଆରେ ଗୋଟିଏ ସତ ଜଗନ୍ନାଥ
জগন্নাথ মারি পারে সে তারি পারে সে গতি হাত জগন্নাথ শিব জগন্নাথ জগন্নাথ শিব জগন্নাথ সতরিয়ারে গতি সত জগন্নাথ শিব জগন্নাথ জগন্নাথ শিব জগন্নাথ গাই গাই রামায়ণ শুনি শুনি গীতা পড়ি পড়ি ভাগবত সবে নাচা গাই গাই রামায়ণ শুনি শুনি গীতা পড়ি পড়ি ভাগবত সরলা জগতা ভজন চরণ পুরি পতুকি পুরাণ সবুঠারে সেই প্রভু নারায়ণ পতিত উদ্ধার পাই পুরি চাঁদিয়া ତେବେ ଯାଅ ଗୋପାଳ ଭାଇ ମାନେ ଆଉ କେବେ ଏପରି ଭୁଲ କରିବ ନାହିଁ। ପ୍ରଭୁ କ୍ଷୀର ପିଇଲେ ସେ ବଦଳରେ ଆମକୁ କିଛି ଦେବେ ନାହିଁ। ମାଗ ଗୋପାଳ ଯାହା ତୁମ ଇଚ୍ଛା ତାହା ମାଗିପାର। ଆଉ କ'ଣ ମାଗିବୁ ପ୍ରଭୁ? ମୋ କୋଳରେ ପୁତ୍ରଟିଏ ନାହିଁ। ପୁତ୍ରଟିଏ ଦେଇଥାନ୍ତିଲେ ଆପଣଙ୍କର ମଙ୍ଗଳ ହୁଅନ୍ତା। ବିଧି ଏହା ଲେଖି ନାହାନ୍ତି ଗୋପାଳ ଭାଇ। ଦ୍ୱାପର ଯୁଗରେ କୃଷ୍ଣ ଅବତାରେ ଜନ୍ମ ନେବି ମୁହିଁ। ଗୋପରେ ତୁମେ ହବ ନନ୍ଦ ଗୌଡ଼, ମୁଁ ହେବି ତୁମ ପାଳିତ ପୁତ୍ର ଭାବେ। ଏ ପ୍ରଭୁ ମତେ କିଛି ଦବନି? ମାଗରେ ଗୋପାଳ ତୁମେ ବି ମାଗିପାର। ପ୍ରଭୁ ମୋତେ କିଛି ଦରକାର ନାହିଁ ପ୍ରଭୁ, ମୋତେ ଖାଲି ଗୋଟିଏ ଭଲ ସଖାଟିଏ ଦରକାର। ମୁଁ ଆଶୀର୍ବାଦ କରୁଛି ତୁମର ଏ ମନୋକାମନା ପୂର୍ଣ୍ଣ ହଉ। କିଛି ଦବନି? ମାଗ ଗୋପାଳ ତୁମେ ବି ମାଗିପାର। ମୋର 4 କୋଟି ଗାଈ ଥିଲା ପ୍ରଭୁ, ଆଉ ମୋର 2 କୋଟି ଗାଈ ଅଛି। ଆଉ ଗୋଟିଏ ବଡ଼ ଷଣ୍ଢଟିଏ ଦେଇଥାତ, ଆପଣଙ୍କୁ ଧନ୍ୟ କହିଥାନ୍ତି। ତୁମ ମନସ୍କାମନା ପୂର୍ଣ୍ଣ ହଉ ଗୋପାଳ। ତୁମର କ'ଣ ଦରକାର ଗୋପାଳ ଭାଇ? ତୁମ ଇଚ୍ଛା ପୂର୍ଣ୍ଣ ହଉ ଗୋପାଳ। ଏ ବାବୁ
ଆମ ପ୍ରଣାମ ଗ୍ରହଣ କରନ୍ତୁ ପ୍ରଭୁ ଆମ ପ୍ରଣାମ ଗ୍ରହଣ କରନ୍ତୁ अरे हे देख रे आमर की भाग्य आमे साक्षात भगवान को देखिले आउ मोर पुत्र नथिला मु पुआ पाइली आउ तोर सांग आउ आर संडा आ जड़ा केते लोभ बा बुलेट आउ माइप चलो ए घरे खुशी खबरटा घरे जणई दबा चलो ଚାଲ ରେ ଚାଲ चलो रे।